Welcome guys, good prince ଚ୍ୟାନେଲକୁ। ଆଶା କରୁଛି ଆପଣମାନେ ଭଲରେ ଥିବେ। ଆଉ ଆଜିର ବ୍ଲଗ୍ ଏଇଠୁ ଷ୍ଟାର୍ଟ କରିବା। ଚାଲ, ଆଜି କ'ଣ କ'ଣ କଲି ଆଉ କାଣା କାଣା କଥା ଲାଗଲି ମୁଇଁ ବକର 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 ହେଇକି। ଆଉ ଆଜି କମେଣ୍ଟ କରି କହିବେ ଜରୁର, କାହିଁକି ନା କମେଣ୍ଟ କରି ନ କହିଲେ ମୁଁ ଜାଣିପାରିବି ନାହିଁ। ସେଇଥିପାଇଁ ମୋର ବକର ବକର କଥା ଟିକେ କାଣା କାଣା କହିଲି କି କ'ଣ କ'ଣ କହିଲି, ମୁଁ ଆମର ସମ୍ବଲପୁରୀ ଭାଷାରେ କ'ଣ କାଣା ସବୁ କହିକିରି କମେଣ୍ଟ କରି ବତାବେ। ଠିକ୍ ଅଛି ସାଙ୍ଗମାନେ, ଚାଲନ୍ତୁ ଆଜି କାଣା କାଣା କଲି ଆଉ କ'ଣ କ'ଣ କଲି ଷ୍ଟାର୍ଟ କରିବା। ଚାଲ, ଏଇଠୁ ଷ୍ଟାର୍ଟ କରିବା ବ୍ଲଗ୍‌ଟାକୁ। ଗୁଡ଼୍ ମର୍ଣ୍ଣିଂ ସାଙ୍ଗମାନେ ସମସ୍ତଙ୍କୁ। ଆଜି ଦେଖନ୍ତୁ ସକାଳୁ ସକାଳୁ କ'ଣ କରୁଛି। ସକାଳୁ ସକାଳୁ ବେଲେ ମୁଇଁ 4:30ରେ ଉଠିଛି। ଆଉ 4:30ରେ ଉଠିକରି ମୁଇଁ ଚା ଟିକେ ବନଉଛି। କାଏଁଥିର୍ ଲାଗି ମାନେ ଯେତେବେଳେ ଉଠବୁ ନା, ଝୁମା ଝୁମା ଲାଗୁଥିବ। ସେଇଥିପାଇଁ କେନ୍ ଚା ଟିକେ ବନେଇ ଦଉଛି। ସେଟା ହେଲା ଗୋଲମରିଚ, ଗୋଲମରିଚ ଦେଇ ଦଉଛେଁ ଏଠି। କାଏଁଥି କି ଗୋଲମରିଚ ଖାଇବାକୁ ଗଲେ ବଢ଼ିଆ ଲାଗ୍ସି। ମାନେ ହେ ଭଗବାନ, ଏଟା କାଣା କାଣା ଠେସି କାଣା କେଜାଣି। ସତେରିକା। କାଣା କାଣା ଠେସିଲେ ଯାହା ସବୁ ଲାଗି ଯାଇଛି, କଡ଼ା କଡ଼ା ହେଇଯାଇଛି, ଦେଖାଯାଉଥିବ କଡ଼ା କଡ଼ା ହେଇଯାଇଛି। ଏମାନେ ଛୁଆମାନେ କାଲି କାଁ ଅଁଳା କି କାଁ କାଁଟା ଠେସିକିରି ଖାଉଥିଲେ ବୋଲେ, ପୁରା କଡ଼ା ହେଇଯାଇଛି। ଦେଖୁନ। ଆଉ ମୁଇଁ ଏତେ ରାତିରେ କେବେ ନାଇଁ ଉଠେ, ହେଲେ କାଁ ବୋଲେ ସବୁଦିନ ଏମିତି 5 ବଜେ, 6 ବଜେ ହେନ୍ତା ଉଠୁଛେ କି ନି, ବେଲେ ମୁଇଁ ଭାବଲି ଆଜି ଜଲ୍ଦି ଉଠବି କହିଲି, ଉଠିଛେ ସିନା, କିନ୍ତୁ ଝୁମା ଝୁମା ଲାଗୁଛେ। କାଁ କରବ, ନାଇଁ ଉଠିଲେ ବି ତ ନାଇଁ ହୁଏ ନା। ବେଲେ ଏମିତି ଉଠିଛେ ତ ଚା ଟିକେ ବନାବି ବୋଲି ଭାବୁଛେ ଯେ ଚା ବି ବନେଇ। ଏଠି ଅମୁଲ ସାଙ୍ଗେ ମିଶେଇକି ବନାବି। ଶୀଘ୍ର ଶୀଘ୍ର ବନେଇକିରି ଚା ପିଇକି ଟିକେ ପଳେଇବି ବୋଲୁଛେ ହେଲା। ତ ପଢ଼ି ପାରୁଛେ କି ନାଇଁ କହୁଛେ, ଟାଇମ୍ ହେଇଗଲା, 5 ବାଜିଗଲାଣି। 4:30ରେ ଉଠିଛି, କିନ୍ତୁ 5 ବାଜିଗଲାଣି, କାଁ କରିବ? ଆପଣମାନେ ସବୁ ଏକଲା କରବାର୍ ଲାଗି ହେଲେ ମାନେ ମୋବାଇଲ ଧରବୁ, ଚା ଏଇ ଟିକେ ମିଶାବା ହେଇଗଲାଣି ଏବେକା। ସେଥିପାଇଁ ଅସୁବିଧା ହଉଛି, ଚା ବନାବାର୍ ଲାଗି ବି ଅସୁବିଧା ହଉଛି। ହେଇଗଲା, ଏଇଟାକୁ ଥୋଇକିରି ଆଣିବି, ନହେଲେ ମାଡ଼ ଥିଲା। ମୋବାଇଲ ଧରବାର୍ ଲାଗି ବି ଅସୁବିଧା ହେସି, ଆଉ କାଣା କି କାଣା କାମ କରୁଥିବୁ ହେଲେ ବି ଏତିଆ ଧରବାର୍ ଟିକେ ଅସମ୍ଭବ। ସେଇଥିପାଇଁ କେବେ କେବେ ମୁଁ ବ୍ଲଗ୍ କରବାର୍ ନି, କେବେ କେବେ ବ୍ଲଗ୍ କରସି, କେବେ କେବେ କରବାର୍ ନି। କାଏଁକି ଧରବାର୍ ଲାଗି ଜଣେ ହରବର ଥିବୁ, ଏକେନ୍ ଯଦି କାଣା ଯଦି କାମ କରିକିରି ଜଲ୍ଦି ସରାବି ଆଉ ପାଠ ପଢ଼ବି ବୋଲି ଭାବବୁ ହେଲେ, ମାନେ ହେଇ ନି ପାରସି ନା। ହେଇଥିପାଇଁ କାଁ କରବ। ଆଉ ଧରବାର୍ ଲୋକ୍ ବି ନାଇନ ନା। ଆଉ ଆମର୍ ଝିଅ ଧରସି ଯେ ସେ ଟିକେ ଭଲସେ ନି ଧରିପାରେ, ମାନେ ଯେନ୍ ଭଲସେ ଧରି ନି ପାରେ, ଏଥିପାଇଁ କରି ନି ପାରବାର୍। ଆଉ ଏକ୍ଟିଆ ହେଲେ ବି କରସି ହେନ୍ତି ଯେ ମାନେ କାମଟା ମାନେ ବଡ଼ି ବଡ଼ି ଯିବା। ଏ ମୋବାଇଲ୍ ଟିକେ ଧରବି ଆଉ କ୍ୟାମେରା ଅନ୍ କରବି ବେଲେ ମୋର୍ ଲେଟ୍ ହେଇଯିସି, ହେଇଥିପାଇଁ। କରି ନାଇଁ ପାରସି। କାଁ କରବ? ମାନେ ଏଇଟା ଗୁଟେ ଅଛି, କରବି ବୋଲିକରି ଏତନେ ମାନେ ଟାଇମ୍ ବରକେଇକରି କରୁଛେ ଆଉ। ତ ଚା ନୁହେଁ ହୁଏ। ବସେଇଛେ ଚା। ଏ ଗୁଲମରିଚ ଦେଇ ଦେଇଛେ, କାହିଁକିନା ଗୁଲମରିଚ ଦେଲେ ଭଲ ଲାଗେ। ଚା ସବୁଠୁ ବେଷ୍ଟ ଲାଗ୍ସି। ଆଉ ଯେତେବେଳେ ହଜମ ନାଇଁ ହଉଥିବା ବେଲେ ହଜମ ହେବା। ଆଉ ଚା ଅମୁଲ ମିଶେଇ ଦେସି, ଗୁରସ୍ ତ ଆମର୍ ଆଣବାର୍ ନାଇଁ ନା। ଆଉ ଗୁରସ୍ ବେଲେ ମୁଇଁ ଖାଏନି, ହେଥିଲାଗି ଆମର୍ ଘରର୍ ଲୋକ୍ ବି ଗୁରସ୍ ଆଣବାର୍ ନାଇଁ। ତାଙ୍କର୍ ଯଦି ଖାଇବାର୍ ଲାଗି ହେଲେ, ଆଣସନ୍, ତାଙ୍କର୍ ଲାଗି କେବେ କେବେ ଆଣସନ୍ କିଣିକିରି, କିନ୍ତୁ ମୁଇଁ ନି ଖାଏ ବୋଲିକିରି ମୁଇଁ ଆଣେ ନି କି ଖାଏ ନି ବୋଲି ଅଛେ। ନାଇଁ, ମୁଇଁ ନି ଖାଇଲେ ବି ତାଙ୍କର୍ ଲାଗି ମୁଇଁ ବନେଇ ଦେସି। କାଏଁଥିର୍ ଲାଗି ମୁଇଁ ନି ଖାଏ ବୋଲେ ଆଉ ମୁଇଁ ତାଙ୍କର୍ ଲାଗି ନି ବନେଇ ଦେସି ଏମିତି। ଅମୁଲ ଟିକେ, ଆଗ ଅମୁଲ ବି ନି ଖାଉଥିଲି, ଜାଣିଛ କେନ୍? ମାନେ ମତେ ତ ଭଲ ଲାଗେ ଅମୁଲ, ଅମୁଲ ବି ଭଲ ନାଇଁ ଲାଗେ। ଗୁରସ୍ ତ ବିଲକୁଲ ବି। ମତେ ଜବରଦସ୍ତ ଖୁଆଉଥିବେ ଖାଲି ଗୁରସ୍ ପି, ଗୁରସ୍ ପି ହଉଥିବେ। ମୁଇଁ ତ ପିଏନି। ମୁଇଁ ଖାଲି ଏଥର ହେଲାନି, ବର୍ଷେ କେତେ ହେଲାନି ଅମୁଲ ପିଉଛେ। ଅମୁଲ ଚା ନାହେଲେ ତ ପୁରା ଚା ପତି ଦେସି ଆଉ ଚିନି ଟିକେ ଦେସି, ହେଲା ହେଇଯିବ ମୋର ଆମର ଚା। ବଳକି ଗଲାନି ରେ। ଚା ଆଣଲି ନା ମୁଇଁ। ସାଙ୍ଗମାନେ, ଆସନ୍ତୁ ସମସ୍ତେ ଆଉ ଚା ଟିକେ ଟିକେ ପିଇମା ବସିକି, ଆଉ ଗପମା ଟିକେ ଆଉ ପଢ଼ମା ସମସ୍ତେ। ଆଉ ତାତି ଯାଉଛି ଟିକେ। ହେ ଭଗବାନ, ଏତେ ତୁତୁଛି। ପଢ଼ବି କି ଚା ପିଇବି ଯେ କିଏ ଜାଣିଛି, ଟାଇମ୍ ବି ହେଇଗଲାନ। ଏକ୍ଚୁଆଲି ବେଶୀ ତତଲା ତତଲା ହେଲେ ବି ମୁଇଁ ପିଇ ପାରେନି ହେଲା। ଆଉ ଥଣ୍ଡା ହେଲେ ଯେ ଭଲ୍ ନାଇଁ ଲାଗେ, ବେଶୀ ଥଣ୍ଡା ହେଲେ ବି ଭଲ୍ ନାଇଁ ଲାଗେ। ଟିକେ ଲିମିଟ୍ରେ ଥଣ୍ଡା ହେଇଥିବ ଆଉ ପିଇବୁ ହେଲେ ମସ୍ତ ଲାଗେ। ମତେ ତ ଗରମ ଗରମ ବିଲକୁଲ ବି ଭଲ୍ ନାଇଁ ଲାଗେ, କାହିଁକି ଆମର ଜିଭ୍ ପୋଡ଼ିଯିସି। ମୋର୍ ତ ଏଖେନ୍ ପିଇଦେଲି ଯେ ପୁରା ଜିଭ୍ଟା ପୋଡ଼ିଗଲା, ପୋଡ଼ିଗଲା କହିଲେ ବଥଉଛେ। କରବା, କେତେବେଳେ ଇଏ ଅଛି କିଏ ଜାଣିଛି, ଜଲ୍ଦି ଜଲ୍ଦି ପିଇବି ବୋଲୁଛେ ଯେ ପିଇ ନାଇଁ ପାରୁଁ। ମସ୍ତ ଲାଗୁଛି ସକାଳ ମର୍ଣ୍ଣିଂ ମର୍ଣ୍ଣିଂରେ ଚା ପିଇବାଟା ମଜା ଆଉ ସେଠି ମିଳେନି ନା। ଠିକ୍, ସାଙ୍ଗମାନେ, ଆପଣମାନେ ବି ଚା ପିଇବେ ହେଲେ ମୋ ସାଙ୍ଗେ ଆସନ୍ତୁ ମର୍ଣ୍ଣିଂ ମର୍ଣ୍ଣିଂରେ ଆଉ ଚା ପିଇମା। ଆଉ କେମିତି ଟାଇପ୍ର ଚା ଆପଣ ବନେଇ ଜାଣିଛନ୍ତି, ଆଉ ଆପଣ ବନେଇବେ, ମୁଁ ବି ପିଇବି, ଆପଣ ବି ପିଇବେ, ମୋର ଚା ବି ବନେଇକିରି ଦେବି ଆପଣମାନଙ୍କୁ। ତ ସମସ୍ତେ ମିଶିକିରି ପିଇବା, ମସ୍ତ ଲାଗିବ ମର୍ଣ୍ଣିଂ ମର୍ଣ୍ଣିଂରେ। ଠିକ୍ ଅଛି, ଆଜି ଏଇଠି ରଖିବା, ଆଉ କାଲି ଦେଖା ହେବା ନା ସାଙ୍ଗମାନେ।